ܫܠܡܐ ܠܟܝ ܪܒܝܬܐ. ܪܒܐ ܒܫܝܢܐ. ܡܨܬ ܡܕܥܬ ܠܗ ܓܢܟܝ ܘܓܪܟܝ ܓܘ ܕܐܗܐ ܡܕܪܫܬܐ؟ ܐܢܐ ܝܘܢ ܡܠܦܢܬܐ ܫܡܝܪܢ ܫܡܥܘܢ، ܡܩܪܢ، ܡܫܩܠܬ ܟܠܣ ܡܨܥܝܐ ܘܣܕܪܐ ܫܬܝܬܝܐ، ܐܢ ܕܝܠܗ ܫܒܝܥܝܐ، ܬܡܝܢܝܐ ܘܬܫܥܝܐ. ܪܒܝܬܐ، ܡܨܬ ܡܕܥܬ ܠܢ ܒܘܬ ܕܐܗܐ ܗܝܪܬܐ ܝܢ ܣܢܕܬܐ ܐܚܪܝܬܐ ܡܢ ܓܒ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܡܪܝܟܐ ܘܗܪ ܗܕܟ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܘܣܬܪܠܝܐ ܩܐ ܐܚܬܘܢ ܐܝܟ ܡܠܦܢ̈ܐ ܓܘ ܡܕܪܫܝܬܐ ܣܘܪܝܝܐ، ܕܐܟܝ ܝܠܗ ܘܡܛܐ ܠܗ ܐܠܘܟܘܢ ܝܢ ܗܠܐ ܠܐ ܝܠܗ ܡܛܝܬܐ؟ ܗܕܟ ܡܢܕܝ ܩܕܡܝܐ ܗܘܝ ܒܣܝܡܐ ܪܒܐ ܠܗܝܪܬܝܗܝ ܣܢܕܬܝܗܝ، ܐܢ ܕܝܠܗ ܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܘܐܘܣܬܪܠܝܐ. ܒܣ ܡܢܕܝ ܬܪܝܢ ܒܥܝܢ ܡܕܥܚ، ܝܥܢܝ ܪܒܐ ܡܥܪܩܘܠܗ ܐܠܢ ܐܫܝܬܐ، ܝܥܢܝ تقريبا ܚܕ ܫܢܬܐ ܡܥܘܪܩܠܗ ܐܠܢ. ܐܚܢܢ كامل ܝܥܢܝ؟ ܫܢܬܐ كامل، ܝܥܢܝ ܫܩܝܠܐ ܚܘܡ ܝܪܚܐ 3 ܕܫܢܬܐ ܕܥܒܪܐ ܘܗܠ ܕܐܝܐ ܫܢܬܐ ܫܩܝܠܐ ܕܝܪܚܐ 3 ܘ4 ܕܫܢܬܐ ܐܚܪܬܐ ܕܥܒܪܐ. إن شاء الله ܡܪܐ ܗܘܢ ܐܬܝܐ ܕܝܪܚܐ 10 ܕܐܫܝܬܐ ܚܙܝܬ ܚܦܝ. ܒܣ ܟܡܐ ܕܡܨܝ، ܝܥܢܝ، ܕܠܐ ܥܪܩܠܝ ܐܠܗ، ܝܥܢܝ ܗܪ ܚܙܝܬܘܢ ܐܚܘܠܬܐ ܕܐܟܝ ܝܢܐ. ܘܠܐ ܝܘܚ ܫܩܠܐ ܗܠܒܬ رواتب ܕܝܢ ܝܥܢܝ ܚܘܟܡܐ ܠܐ ܟܠܐ ܡܢܘܟܘܢ؟ ܟܠܐ ܡܢܗ، ܒܣ ܐܦ ܐܢܝ ܪܒܐ ܡܥܪܩܘܠܗ ܝܠܗ. ܡܥܪܩܘܠܗ، ܝܥܢܝ ܐܚܢܢ ܕܟܐ ܝܘܚ ܣܢܕܬܐ ܕܣܝܥܬܐ ܕܥܘܕܪܢܐ، ܗܡ ܐܢܝ ܡܥܪܩܠܗ، ܘܐܢܝ ܝܥܢܝ ܪܒܐ ܙܚܡܬ ܝܠܗ ܗܘܝܐ ܐܠܗ، ܝܥܢܝ ܚܙܝܬ ܐܘܪܚܐ، ܐܘܪ̈ܚܬܐ ܚܙܝܬ ܕܝܬܐ ܠܘܟ ܡܢ ܕܗܘܟ ܗܠ ܕܝܗ، ܪܒܐ ܡܣܩܕܢܬܐ ܝܠܗ. ܠܐ ܕܩܠܐ، ܒܫܝܢܐ ܒܝܘܟ. ܫܠܡܐ ܠܘܟ ܪܒܝ. ܒܫܝܢܐ ܛܒܬ. ܡܨܬ ܡܕܥܬ ܠܗ ܓܢܘܟ ܘܓܪܘܟ ܓܘ ܕܐܗܐ ܡܕܪܫܬܐ؟ ܐܢܐ ܫܡܝ ܝܠܗ ܕܢܝܐܝܠ ܝܥܩܘܒ، ܝܘܢ ܡܕܒܪܢܐ ܕܡܕܪܫܬܐ ܕܒܟܬ ܣܘܪܝܝܬܐ. ܪܒܐ ܒܫܝܢܐ ܪܒܝ. ܪܒܝ، ܕܐܟܝ ܕܚܙܐ ܠܗ ܣܢܕܬܐ ܕܩܡ ܡܡܛܝ ܠܗ ܐܕܝܘܡ ܝܘܡܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܓܘ ܐܡܪܝܟܐ ܘܓܘ ܐܘܣܬܪܠܝܐ ܩܐ ܡܠܦܢ̈ܐ ܕܓܘ ܡܕܪܫܝܬܐ ܣܘܪܝܝܐ، ܕܐܟܝ ܕܚܙܐ ܠܗ؟ ܡܢܕܝ ܩܕܡܝܐ ܗܘܝ ܒܣܝܡܐ ܪܒܐ ܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܘܐܘܣܬܪܠܝܐ، ܐܗܐ ܫܘܠܐ ܓܢܒܪܐ. ܕܘܙܘܬܐ ܪܒܐ ܡܗܝܘܪܐ ܝܠܗ ܐܢܐ ܪ̈ܒܝܬܐ ܕܐܬܝܐ محاضرين ܡܢ ܕܘܟܢ̈ܐ ܪܚܩܐ. ܡܢܕܝ ܩܕܡܝܐ ܣܢܕܬܐ ܕܝܗ ܐܢ ܕܝܠܗ ܐܬܝܐ ܝܠܗ ܠܐ ܝܠܗ ܦܪܝܐ ܝܠܗ مثلا ܙܘܙ̈ܐ ܕܣܩܬܐ ܘܨܠܬܐ، ܝܥܢܝ ܝܠܗ ܟܠܗ لجنة خيرية ܝܠܗ. ܘܚܕ ܡܢܕܝ ܐܚܪܢܐ ܡܠܘܐܐ ܒܥܝܚ ܕܐܡܪܚ ܝܠܗ ܡܐܚܪܬܐ ܕܙܘܙ̈ܐ ܕܪ̈ܒܝܢܐ ܝܠܗ ܡܢ ܫܘܪܝܐ ܕܫܢܬܐ ܝܠܗ ܡܘܪܫܐ ܡܩܪܘܝܐ ܠܐܟܐ ܡܢ ܝܪܚܐ ܕ10، ܒܚܫܒܢ ܗܠ ܕܝ ܫܠܐ ܠܗ ܡܛܝ. ܝܥܢܝ ܝܪܚܐ ܕ10 ܫܢܬܐ ܕܙܠܗ ܕܥܒܪܐ؟ ܐܝܐ ܫܢܬܐ ܕܝܘܚ ܡܩܪܘܝܐ ܓܘܗ ܕܝܗ 2018، 2019 ܝܠܗ مستمرين ܡܩܪܘܝܐ ܡܢ ܝܪܚܐ ܕ10 ܗܠ ܕܝ ܪ̈ܒܝܢܐ ܒܚܫܒܢ ܙܘܙ̈ܐ ܕܝܪܚܐ ܕ10 ܫܠܐ ܠܗ ܡܛܝ ܕܣܝܥܬܐ ܕܥܘܕܪܢܐ. ܪܒܝ، ܫܒܘܩ ܡܢ ܕܐܘ ܡܠܘܐܐ، ܡܘ ܡܠܘܐܐ ܐܚܪܢܐ، ܩܛܪܐ ܐܚܪܢܐ ܐܝܬ ܠܘܟ ܓܘ ܡܕܪܫܬܘܟ ܐܬ؟ ܐܢܐ ܐܡܪܢ ܟܠܗ ܕܢܬܐ ܗܘܝ، ܝܥܢܝ ܒܣܝܡܐ ܪܒܐ ܣܝܥܬܐ ܕܥܘܕܪܢܐ ܕܝܠܗ ܡܦܘܪ ܠܢ ܐܢܐ ܪ̈ܒܝܬܐ ܕܝܠܗ ܡܩܪܘܝܐ، ܩܛܪܐ ܕܝܢ ܝܗܘܐ ܠܗ ܗܘ، ܝܥܢܝ ܕܘܙܘܬܐ، ܥܪܩܠܬܐ ܕܝܢ ܝܠܗ، ܒܣ ܫܟܝܪܐ ܐܠܗܐ ܝܠܗ ܐܢܐ ܪ̈ܒܝܬܐ ܕܒܝܚܐ ܓܢܝܗܝ ܐܬܝܐ ܡܩܪܘܝܐ ܬܐ ܡܕܪܣܐ ܕܝܢ، ܬܐ ܒܢܘܢ̈ܐ ܕܐܘܡܬܐ ܕܝܗ، ܬܐ ܕܗܘܐ ܠܗ ܚܕ ܕܥܬܝܕ ܒܗܪܢܐ. ܗܡܢܝܬܘܢ ܐܢ ܠܐ ܗܘܐ مثلا ܣܝܥܬܐ ܕܥܘܕܪܢܐ ܣܢܕ ܠܐܢܐ ܪ̈ܒܝܢܐ، ܒܠܟܐ ܪܒܐ ܡܕܪܣܐ ܕܝܢ ܣܘܪܝܝܐ ܦܝܫܝ ܗܘܘ ܟܠܝܐ، ܝܥܢܝ ܠܐ ܡܨܚ ܗܘܐ ܡܩܪܚ ܗܘܐ ܠܗ، ܐܙܠܚ ܗܘܐ ܠܩܕܡܐ. ܗܘܝ ܒܣܝܡܐ ܪܒܐ ܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܘܐܘܣܬܪܠܝܐ ܐܗܐ ܫܘܠܐ ܓܢܒܪܐ. ܒܣܝܡܐ ܪܒܐ ܪܒܐ. ܒܣܝܡܐ ܓܢܘܟܘܢ، ܐܬܝܬܘܢ ܒܫܝܢܐ ܬܡܐ ܠܗ. ܒܫܝܢܐ. ܫܠܡܐ ܠܟܝ ܪܒܝܬܐ. ܒܫܝܢܐ. ܡܨܬ ܡܕܥܬ ܠܗ ܓܢܘܟ ܘܓܪܟ ܡܘܕܝ ܝܠܗ ܠܐܟܐ ܓܘ ܕܐܗܐ ܡܕܪܫܬܐ؟ ܐܢܐ ܪܒܝܬܐ ܝܘܢ ܡܠܘܐܐ ܕܟܢܘܫܝܬܐ، ܫܩܠܐ ܡܢ ܟܠܣܐ ܕ4 ܗܠ 9، ܗܠ ܬܫܥܝܐ، ܘܪܒܝܬܐ ܓܘ ܡܕܪܫܬܐ ܕܒܚܬܡܐ ܣܘܪܝܝܬܐ. ܪܒܐ ܒܣܝܡܬܐ. ܪܒܝܬܐ، ܡܘܕܝ ܐܡܪܬ ܩܐ ܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܘܣܝܥܬܐ ܕܥܘܕܪܢܐ ܕܐܘܣܬܪܠܝܐ ܗܪ ܗܕܟ ܡܡܛܐ ܠܗ ܗܝܪܬܐ ܩܐܠܘܟ ܐܚܬܘܟ ܪ̈ܒܝܢܐ ܕܝܬܘܢ محاضرين ܠܐܟܐ ܡܨܚ ܐܡܪܚ ܓܘ ܕܐܢܐ ܡܕܪܫܝܬܐ ܣܘܪܝܝܐ، ܡܘ ܒܐܡܪܬ ܩܐܠܝܗܝ؟ ܡܢܕܝ ܩܕܡܝܐ ܒܐܡܪܢ ܩܐܠܝܗܝ ܗܘܐ ܒܣܝܡܐ ܪܒܐ ܕܝܠܗ ܗܝܘܪܐ ܩܐܠܝ ܘܩܐ ܟܠ ܚܒܪ̈ܘܬܝ ܘܚܒܪ̈ܝܬܝ ܡܢ ܪܒܝܐ ܕܝܠܗ ܗܝܘܪܐ ܩܐ ܝܠܘܦ̈ܐ ܕܝܠܗ ܡܩܪܘܝܐ ܓܘ ܡܕܪܫܝܬܐ. ܡܢܕܝ ܬܪܝ ܒܥܝܢ ܐܡܪܢ، ܝܥܢܝ ܦܚܠܝܬܘܢ ܠܢ إنه ܪܒܐ ܠܐ ܥܪܩܘܠܐ ܝܠܗ ܩܐܠܢ ܗܠ ܓܗܐ ܕܝܠܗ ܡܝܘܝܐ ܝܠܗ. ܝܥܢܝ ܐܚܪܢܐ ܐܝܬ ܝܕܥܬ ܚܕܟܡܐ ܐܝܬܢ ܪܒܐ عوائل ܝܠܗ ܝܐ ܕܘܦ ܝܠܗ ܡܠܝܐ ܩܐܠܝܗܝ، ܘܐܘ ܟܠ ܚܕ ܝܠܗ ܒܟܫܚܐ ܝܠܗ ܐܬܝܐ ܝܠܗ ܡܢ ܒܪܝܐ، ܡܢ ܒܪܝܐ ܕܡܬܐ ܝܠܗ، ܡܢ ܕܗܘܟ ܒܐܬܝܐ ܝܠܗ ܡܩܪܘܝܐ ܩܐ ܝܠܘܦ̈ܐ، ܪܒܐ ܝܠܗ ܒܟܫܚܐ ܘܗܘܐ ܒܣܝܡܐ ܪܒܐ ܕܝܠܗ ܒܝܗܒܐ ܝܠܗ حق ܕاشتراك ܕܝܗ ܘܟܠ ܡܢܕܝ. ܒܣ ܝܥܢܝ ܐܝܐ ܕܝܠܗ ܥܪܩܘܠܐ، ܒܣ ܐܝܐ ܒܝܚ، ܝܥܢܝ ܡܨܝ ܗܘܐ ܟܠ ܝܪܚܐ ܒܝܪܚܐ ܒܝܗܒܝ ܗܘܐ ܠܗ ܩܐܠܢ ܘܐܝܐ ܒܣ. ܗܘܐ ܒܣܝܡܐ ܪܒܐ ܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܘܐܘܣܬܪܠܝܐ ܘܟܠ ܕܝܠܗ ܗܝܘܪܐ ܠܗ ܡܢܝܗܝ. ܪܒܝܬܐ، ܚܘܟܡܐ ܡܡܛܐ ܠܘܟܘܢ ܗܝܪܝܬܐ، ܝܥܢܝ ܗܩܘܬܘܟܘܢ ܕܡܨܐ ܐܡܪܚ ܙܘܙ̈ܘܟܘܢ؟ ܝܥܢܝ ܗܡܢ، ܝܥܢܝ ܐܢܐ ܒܚܙܝܢ إنه ܕܝܢ ܣܘܪܝܐ ܒܘܫ ܝܠܗ ܒܝܗܒܐ ܝܠܗ ܩܐܠܢ، صح إنه ܕܪܣ إنه ܥܪܩܘܠܐ ܝܠܗ، ܒܣ ܝܥܢܝ ܗܪ ܒܘܫ ܨܦܝܝ ܝܠܗ ܡܢ ܚܘܟܡܐ ܕܝܢ ܕܝܠܗ ܚܕ ܚܕ ܓܗܐ ܗܪ ܠܐ ܝܗܒܝ ܠܢ، ܐܘܦ ܐܢܝ ܪܒܐ ܥܪܩܝ ܠܗܘܢ ܩܐܠܢ. ܘܐܢ ܝܗܒܝ ܠܢ ܝܐ ܡܒܨܪܝ ܡܢ ܙܘܙ̈ܢ ܝܐ ܝܗܒܝ ܠܗܘܢ حسب ܕܐܟܝ ܕܐܬܝܐ ܥܕܢܝܗܝ ܒܝܗܒܝ ܠܗ ܩܐܠܢ. ܒܫܝܢܐ ܓܘ ܫܪܝܫ ܥܝܢܝ. ܫܠܡܐ ܠܘܟ. ܒܫܝܢܐ. ܡܨܬ ܡܕܥܬ ܠܗ ܓܢܘܟ ܘܓܪܘܟ ܓܘ ܕܐܗܐ ܡܕܪܫܬܐ ܕܒܚܬܡܐ؟ ܐܢܐ ܝܘܢ ܝܬܪܘܢ ܓܝܘܪܓܝܣ، ܗܠܒܬ ܝܘܢ ܡܘܕܝ ܫܡܗ driver ܐܘ سائق، ܝܡܬܢ ܐܢܐ ܪܒܝܬܐ ܡܢ ܕܗܘܟ ܠܒܚܬܡܐ ܘܒܬܪ ܦܪܩܝ ܡܢ ܡܕܪܫܬܐ ܝܡܕܪܢܗ. ܕܐܟܝ ܕܚܙܐ ܠܗ ܐܗܐ ܣܢܕܬܐ ܕܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܘܗܪ ܗܕܟ ܣܝܥܬܐ ܕܥܘܕܪܢܐ ܕܐܘܣܬܪܠܝܐ ܩܐ ܡܕܪ̈ܫܝܬܐ ܣܘܪܝܝܐ ܘܡܕܪܫܬܐ ܕܒܚܬܡܐ؟ ܐܢܬ ܐܝܟ ܛܪܝܢܐ ܕܡܡܛܬ ܡܝܬܬ ܪܒܝܢ̈ܐ. ܗܘ ܒܣܝܡܐ ܪܒܐ ܣܝܥܬܐ ܕܥܘܕܪܢܐ ܕܐܘܣܬܪܠܝܐ ܘܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܠܝܐ ܣܢܕܬܐ. أكيد ܐܢ ܐܢܐ ܠܐ ܣܢܕܝ ܗܘܘ ܠܢ ܐܢܐ ܡܕܪ̈ܫܝܬܢ ܒܟܠܝ ܗܘܘ، ܠܐ ܡܨܝ ܗܘܘ ܐܢܐ ܪܒܝܢ̈ܐ ܩܕ ܡܟܡܠܝ ܗܘܘ ܘܠܝܬܐ ܡܩܪܝܬܐ ܓܘ ܡܕܪ̈ܫܝܬܐ. ܗܪ ܗܕܟ ܐܦ ܐܢܐ ܐܝܟ سائق ܐܘ driver ܡܣܘܩܐ ܕܐܢܐ ܪܒܝܬܐ. ܐܢܐ ܙܘܙ̈ܐ ܕܝܢ ܒܫܩܠܐ ܣܝܥܬܐ ܕܥܘܕܪܢܐ ܕܘܙܘܬܐ ܠܐ ܝܠܗ ܡܠܝܢ̈ܐ. ܣܒܒ ܡܢ ܕܐܟܐ ܝܣܩܝܢ ܕܗܘܟ، ܕܗܘܟ ܟܠܝܗܝ ܚܕܪܝܢܐ ܟܦܘܫܐ ܪܒܝܬܐ ܟܠ ܚܕ ܒܝܬܐ ܓܘ ܚܕ ܦܢܝܬܐ ܝܠܗ ܕܗܘܟ. ܡܢ ܪܫܐ ܕܗܘܟ ܗܠ ܫܬܐ ܕܗܘܟ ܝܐܙܢ ܘܝܡܬܢ ܐܢܐ ܪܒܝܬܐ. ܐܝܢܐ ܝܠܗ ܣܢܕܬܐ ܐܦ ܐܢܐ ܡܢܝ ܩܐ ܡܕܪܫܬܐ ܕܠܫܢܐ ܕܝܡܐ. ܘܟܠܢ ܝܘܚ ܣܢܕܢ̈ܐ، أكيد، ܣܒܒ ܐܦ ܐܚܢܝ ܒܢܘܢ̈ܢ، ܐܕܝܘܡ ܒܢܘܢܝ ܗܘܠܗ ܡܛܝܐ سادس علمي، ܘܐܝܬ ܬܪܝ ܒܢܬ̈ܐ ܐܚܪ̈ܢܐ ܓܘ ܕܝ ܡܕܪܫܬܐ ܕܒܚܬܡܐ، ܐܝܢܐ ܐܢܐ ܠܐ ܣܢܕܝܢܝ، ܣܝܥܬܐ ܕܥܘܕܪܢܐ ܕܐܡܪܝܟܐ، ܒܢܘܢ̈ܐ ܕܐܘܡܬܢ ܠܐ ܣܢܕܝ ܠܢ، ܐܘ ܠܫܢܐ ܕܝܡܐ ܠܐ ܐܙܠ ܠܩܕܡܐ. ܘܪܒܐ ܛܢܢܐ ܕܡܢܬܚ ܡܢ ܟܠ ܒܢܘܢ̈ܐ ܕܐܘܡܬܢ ܐܢܝ ܕܝܠܗ ܓܘ ܘܕܪ ܣܢܕܝ ܩܐ ܕܗܘ ܦܘܠܚܢܐ ܐܘܡܬܢܝܐ، ܘܒܛܠܒܐ ܝܘܚ ܡܢ ܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܘܐܘܣܬܪܠܝܐ ܠܐ ܐܪܩܠܝ ܠܗ، ܣܒܒ ܒܗܘܝܐ ܝܠܗ ܣܢܝܩܘܝܬܐ، ܒܗܘܝܐ ܝܠܗ ܐܢܐ ܒܥܝܢ ܕܪܝܢ ܓܙ ܩܐ ܬܢܒܠ ܕܝܝ ܪܒܐ ܓܗ̈ܐ ܒܚܪܒܐ ܝܠܗ، ܠܐ ܗܘܝܐ ܙܘܙ̈ܐ ܓܘ ܬܬܐ ܘܝܕܥܝܬܘܢ ܠܗ ܟܢܘܬܐ ܕܐܟܐ ܕܐܬܪܐ ܕܐܟܝ ܝܠܗ ܡܢ ܫܩܠܬܐ ܕرواتب، ܡܢ ܝܗܒܬܐ ܕܙܘܙ̈ܐ ܕܚܘܟܡܐ ܠܝܬܢ. ܦܐ ܒܛܠܒܐ ܝܘܚ ܡܢܘܟܘܢ ܗܡܫܐ ܗܘܝܬܘܢ ܗܝܪܢ̈ܐ ܘܣܢܕܢ̈ܐ ܘܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܐܚܘܢܝ. ܫܠܡܐ ܠܟܝ. ܒܫܝܢܐ. ܡܥܪܦܬ ܓܢܟܝ ܡܘ ܠܓܪܚ ܠܐܟܐ؟ ܪܢܐ ܬܐܘܡܐ ܓܝܘܪܓܝܣ، ܓܘ ܕܐܝܐ ܡܕܪܣܐ ܝܘܢ، ܡܕܪܣܐ ܝܘܢ علوم ܘسرياني، ܘܡܕܪܣܐ ܫܝܘܣ. ܪܒܐ ܒܫܝܢܐ. ܪܒܝܬܐ، ܕܐܟܝ ܕܚܙܐ ܠܗ ܐܗܐ ܣܢܕܬܐ ܝܢ ܗܝܪܬܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܡܪܝܟܐ ܘܐܘܣܬܪܠܝܐ، ܩܕ ܡܫܕܪܝ ܠܗ ܩܐܠܘܟ ܐܚܬܘܢ ܐܝܟ ܪܒܝܢ̈ܐ ܠܐܟܐ ܓܘ ܕܐܢܐ ܡܕܪܣܐ ܣܘܪܝܢܝ؟ ܪܒܐ ܨܦܝܝ ܝܠܗ، ܗܘܝ ܒܣܝܡ̈ܐ ܪܒܐ، ܒܣ مشكلة ܓܡ ܐܚܪܝ. ܫܢܬܐ؟ ܝܪܚܐ؟ تقريبا ܫܢܬܐ ܓܡ ܐܚܪܝ. ܘحكومة ܠܐ ܝܗܒܐ ܠܘܟܘܢ ܐܚܬܘܢ؟ ܗܡ حكومة تقريبا ܓܡ ܐܚܪܝ ܗܘܐ. ܒܣ ܐܝ ܫܢܬܐ ܗܘܠܗ ܒܐܬܝܐ، ܝܪܚܐ ܝܪܚܐ. ܡܘ ܒܐܡܪܬ ܩܐܠܝܗܝ؟ ܗܘܝ ܒܣܝܡ̈ܐ ܪܒܐ. ܡܐ ܐܡܪܐ. ܫܠܡܐ ܠܟܝ ܪܒܝ. ܒܫܝܢܐ ܪܒܝ. ܡܕܥܝܬ ܠܗ ܓܢܟܝ ܘܡܘ ܠܓܪܚ ܠܐܟܐ؟ ܐܢܐ ܫܡܝ ܣܢܕܪܐ ܪܡܙܝ، ܡܕܪܣܐ ܝܘܢ ܐܟܐ ܡܕܪܣܐ ܕܫܝܣ، مادة اجتماعيات وسرياني. ܪܒܐ ܒܫܝܢܐ. ܪܒܝܬܐ، ܕܐܟܝ ܕܚܙܐ ܠܗ ܐܗܐ ܣܢܕܬܐ ܐܚܪܝܬܐ ܕܐܬܐ ܠܗ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܡܪܝܟܐ ܘܓܘ ܐܘܣܬܪܠܝܐ ܩܐܠܘܟܘܢ ܐܚܬܘܢ ܐܝܟ ܪܒܝܢ̈ܐ ܓܘ ܡܕܪ̈ܫܝܬܐ ܣܘܪܝܝܐ؟ ܕܐܟܝ ܕܚܙܐ ܠܗ؟ والله ܡܢܕܝ ܪܢܕܐ ܝܠܗ، خاصة ܐܚܢܝ محاضرين ܝܘܚ، ܝܥܢܝ ܐܝ مساعدة ܗܡ ܛܠܢ ܘܡܒܬܪ تربية ܪܢܕܐ ܝܠܗ. كبيرة ܪܢܕܐ. ܝܥܢܝ تربية ܝܗܒܐ ܠܘܟܘܢ ܠܐ ܕܐܟܝ ܝܥܢܝ؟ ܝܥܢܝ ܐܢܐ ܫܢ̈ܐ كبيرة ܓܡ ܐܚܪܝ ܗܘܐ لجنة ܘܗܡ تربية، ܒܣ ܕܐܗܐ ܗܘܐ ܠܗ ܝܗܒܐ ܩܨܐ تربية خاصة. ܡܘ ܒܐܡܪܬ ܡܢܕܝ ܐܚܪܝܐ؟ ܒܐܡܪܢ ܫܟܪܢ لجنة، ܝܥܢܝ كبيرة ܘمساعدي ܗܘܐ ܠܢ ܗܡ، ܒܣ ܗܐ ܩܨܐ تأخير، ܓܡ ܐܚܪܝ ܗܘܐ، ܒܣ ܗܐ ܩܨܐ ܝܥܢܝ ܠܐ ܡܐܚܪܝ. ܒܣ ܡܓܝ ܚܡܬܝ. ܫܠܡܐ ܠܟܝ. ܒܫܝܢܐ ܪܒܝ. ܡܨܬ ܡܕܥܝܬ ܠܗ ܓܢܟܝ ܘܓܪܚ ܓܘ ܕܐܗܐ ܡܕܪܫܬܐ ܕܫܝܣ؟ ܐܢܐ ܡܪܝܡ ܒܫܪ ܚܙܡ، ܗܘܠܝ ܕܐܗܐ ܒܝܗܒܐ ܠܗ محاضرات، ܕܐܗܐ ܒܕܝܠܝ ܒܝܐ ܫܢܬܐ ܚܕܬܐ. ܪܒܐ ܒܫܝܢܐ. ܕܐܟܝ ܕܚܙܐ ܠܗ ܐܝ ܗܝܪܬܐ ܝܢ ܣܢܕܬܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܡܪܝܟܐ ܘܓܘ ܐܘܣܬܪܠܝܐ ܩܐܠܘܟܘܢ ܐܚܬܘܢ ܐܝܟ ܪܒܝܢ̈ܐ، ܐܢܐ ܚܕܬ̈ܐ ܝܢ ܕܐܝ ܫܢܬܐ ܝܢ ܫܢ̈ܐ ܐܚܪ̈ܢܐ، ܐܬܝ ܕܐܝ ܡܫܩܠ ܠܟܝ ܕܐܝ ܢܝܪܚ؟ ܡܗܝܡܢ ܪܒܝ ܨܦܝܝ ܝܠܗ، ܒܣ ܝܥܢܝ ܐܢܐ ܕܐܗܐ ܒܝܐ ܫܢܬܐ ܒܕܝܠܝ ܒܝܪܚܐ ܕܬܪܝ، ܘܝܥܢܝ بعد ܠܐ ܝܘܢ ܚܙܝܬܐ ܟܘ ܡܢܕܝ. ܝܥܢܝ ܠܝܬ ܫܩܠܬܐ ܝܢ ܫܩܠܬ ܕܐܟܝ؟ على أساس ܟܐܡܪܝ ܒܫܩܠܘܟ، ܒܣ ܐܢܐ بعد ܠܐ ܝܘܢ ܫܩܠܬܐ. ܠܐ ܝܪܚܐ ܕܬܪܝ ܘܠܐ ܬܠܬܐ. ܘܕܐܟܝ ܕܚܙܐ ܠܗ ܣܢܕܬܝܗܝ ܩܐܠܘܟܘܢ ܐܚܬܘܢ ܪܒܝܢ̈ܐ؟ ܪܢܕܐ ܝܠܗ ܪܒܝ، ܒܣܡܐ ܓܢܝܗܝ. ܘܡܘ ܒܐܡܪܬ ܡܢܕܝ ܐܚܪܝܐ ܩܐܠܝܗܝ؟ ܡܗܝܡܢ ܪܒܝ، ܐܠܗܐ ܢܛܪ ܠܗܝ ܘܒܣܡܐ ܓܢܝܗܝ ܘܒܣ. ܒܣܝܡܐ ܪܒܝ. ܫܠܡܐ ܠܘܟ. ܒܫܝܢܐ. ܡܨܬ ܡܕܥܬ ܠܗ ܓܢܘܟ ܘܓܪܘܟ ܡܘ ܝܠܗ ܠܐܟܐ؟ ܐܢܐ ܝܘܢ ܐܝܘܢ ܣܪܓܘܢ ܘܝܘܢ ܛܪܝܢܐ، ܫܩܠܢ ܪܒܝܢܐ ܡܢ ܕܗܘܟ ܘܡܝܢܐ ܠܡܕܪܫܬܐ ܕܣܡܝܠܐ. ܪܒܐ ܒܫܝܢܐ ܐܚܘܢܝ. ܕܐܟܝ ܕܚܙܐ ܠܗ ܐܗܐ ܣܢܕܬܐ ܐܚܪܝܬܐ ܕܐܢܐ ܝܪ̈ܚܐ ܐܚܪ̈ܝܐ ܕܡܛܐ ܠܗ ܗܝܪܬܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܓܘ ܐܡܪܝܟܐ ܘܓܘ ܐܘܣܬܪܠܝܐ ܩܐܠܝܟܘܢ ܐܝܟ ܛܪܝܢܐ ܘܐܝܟ ܪܒܝܢܐ، ܕܐܟܝ ܕܚܙܐ ܠܗ ܐܗܐ ܦܘܠܚܢܐ؟ ܕܘܙܘܬܐ ܝܠܗ ܚܕ ܡܢܕܝ ܪܒܐ ܨܦܝܝ ܘܛܠܒܚ ܗܡܫܐ ܗܘܝ ܗܕܟܐ ܗܝܪܢܐ ܣܢܕܢ̈ܐ ܩܐ ܡܕܪ̈ܫܝܬܢ ܣܘܪ̈ܝܢܝ ܕܝܠܗ ܒܐܬܪܐ ܥܙܝܙܐ. ܪܒܐ ܒܫܝܢܐ. ܫܠܡܐ ܠܟܝ ܪܒܝܬܐ. ܒܫܝܢܐ. ܡܨܬ ܡܕܥܬ ܠܗ ܓܢܘܟ ܘܓܪܘܟ ܓܘ ܕܐܗܐ ܡܕܪܫܬܐ؟ ܓܢܝܬ ܥܘܕܝܫܘ ܕܐܘܕ، ܡܕܒܪܢܬܐ ܕܡܕܪܫܬܐ ܕܒܗܪܐ ܓܘ ܦܢܝܬܐ ܕܣܡܝܠܐ. ܪܒܐ ܒܫܝܢܐ ܪܒܝܬܐ. ܪܒܝܬܐ، ܡܘ ܒܘܬ ܕܐܗܐ ܣܢܕܬܐ ܐܚܪܝܬܐ ܕܐܢܐ ܝܪ̈ܚܐ ܐܚܪ̈ܝܐ ܡܛܐ ܠܗ ܗܝܪܬܐ ܙܘܙܢܝܬܐ ܩܐ ܕܐܢܐ ܪܒܝܢ̈ܐ ܘܡܠܦܢ̈ܐ ܕܝܠܗ ܓܘ ܡܕܪ̈ܫܝܬܐ ܣܘܪ̈ܝܝܐ؟ ܡܢܕܝ ܩܕܡܝܐ، ܒܫܝܢܐ ܝܬܘܢ ܐܬܝܐ ܐܚܬܘܢ ܠܡܕܪܫܬܢ. ܐܚܢܢ ܟܠܢ ܡܚܕܕܐ، ܐܢܐ، ܐܢܬ، ܣܝܥܬܐ ܘܡܥܕܪ̈ܢܐ ܟܠܝܗܝ، ܐܝܬܠܢ ܚܕ ܢܝܫܐ، ܝܠܗ ܡܚܡܝܬܐ ܕܠܫܢܐ ܓܘ ܐܬܪܐ. ܐܝܟ ܚܕܐ ܒܟܬܐ ܕܟܟܚܐ ܩܕ ܡܩܝܡܐ ܚܕ ܒܪܘܢܐ 20 ܫܢ̈ܐ ܘܕܡܡܛܐ ܩܐ ܟܢܘܫܬܐ ܕܝܗ ܚܕ ܕܥܬܝܕ ܒܗܪܢܐ، ܐܘܦ ܐܚܢܝ ܓܪܢ ܗܕܟ ܝܠܗ ܗܘܝܐ. ܟܟܚܚ ܠܡܬܚܐ ܕܟܡܐ ܫܢ̈ܐ ܩܕ ܡܡܛܚ ܚܕ ܝܘܒܠܐ ܕܗܘܐ ܦܘܢܕܐ ܒܗܪܢܐ ܩܐ ܡܠܬܢ ܓܘ ܐܬܪܢ، ܝܠܗ ܡܚܡܝܬܐ ܕܠܫܢܢ. ܗܠܒܬ ܐܘܐ ܐܚܢܢ ܒܓܢܢ ܠܐ ܡܨܚ، ܐܝܢܐ ܡܥܕܪ̈ܢܐ ܐܢܝ ܕܝܠܗ ܬܡܐ، ܣܝܥܬܐ ܕܥܘܕܪܢܐ ܕܐܘܣܬܪܠܝܐ، ܕܐܡܪܝܟܐ، ܘܣܝܥܬܐ ܕܥܘܕܪܢܐ ܕܐܟܐ، ܐܝܬܠܗ ܚܕ ܓܪܐ ܪܒܐ ܓܘܪܐ ܓܘ ܡܙܠܬܐ ܕܐܗܐ ܫܘܠܐ ܕܐܟ ܐܚܢܝ ܩܝܡܐ ܒܝܗ. ܘܗܘܐ ܒܣܝܡܐ، ܐܚܢܝ ܠܐ ܡܢܫܚ ܘܠܐ ܝܘܚ ܡܘܢܫܐ. ܗܠܒܬ ܠܐ ܡܢܫܚ، ܟܡܐ ܫܢ̈ܐ ܗܘܝܐ ܝܠܗ ܣܢܕܢ̈ܐ ܩܐ ܕܝܢ، ܕܐܟ ܐܚܢܝ ܡܛܝܐ ܐܕܝܘܡ ܝܘܡܐ ܐܝܬܠܢ ܪܒܝܢ̈ܐ خريجي ܕܣܘܪܝܢܝ ܝܠܗ ܘܡܩܪܘܝܐ ܟܣܠܢ ܝܠܗ. ܐܢܐ ܚܡܫܐ ܡܢ ܓܢܝ ܕܡܕܪܣܢ، ܫܒܥܐ ܝܢܐ ܝܢ ܬܡܢܝܐ ܪܒܝܢ̈ܐ خريجين ܣܘܪܝܢܝ ܝܠܗ. ܐܘܐ ܝܠܗ ܚܕ ܚܩܪܐ ܓܘܪܐ ܩܐ ܕܝܢ ܟܠܢ. ܪܒܝܬܐ ܦܚܠܬܐ، ܐܝܡܢ ܝܢܐ ܡܫܕܪ ܠܘܟܘܢ ܙܘܙ̈ܐ؟ ܣܝܥܬܐ ܕܥܘܕܪܢܐ ܝܢܐ ܕܝܘܪܘܦ ܝܢ ܕܐܡܪܝܟܐ ܝܢ ܕܐܘܣܬܪܠܝܐ ܝܢ ܫܘܦܢ̈ܐ ܐܚܪ̈ܢܐ ܐܚܪ̈ܢܐ؟ ܗܕܝܐ ܒܚܫܒܬܝ ܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܘܐܘܣܬܪܠܝܐ ܫܘܕܪܗ ܬܪܝ وجبة. ܕܐܢܝ ܝܪ̈ܚܐ ܘܕܐܢܝ ܝܪ̈ܚܐ. ܗܐ، ܐܚܪܢܐ ܒܥܝܢ ܡܕܟܪܢ، ܐܝ ܫܢܬܐ ܕܥܒܝܪ ܗܘܐ ܠܗ ܐܝܬ ܗܘܐ ܚܕ ܥܪܩܠܬܐ، ܙܘܙ̈ܐ ܠܐ ܝܠܗ ܡܛܝܐ ܒܥܕܢܐ ܩܐ ܡܛܝܒܢ̈ܐ. ܡܛܝܒܢ̈ܐ ܟܟܚܐ ܝܢܐ ܘܠܐ ܝܢܐ ܐܬܝܐ ܗܪ ܡܝ ܕܘܟܬܐ ܕمركز ܩܢܛܪܘܢ ܕܗܘܟ ܕܐܡܪܬ مثلا ܐܚܢܝ ܟܠܢ ܗܘܠܢ ܓܘ ܚܕ ܦܢܝܬܐ، ܠܐ. ܝܥܢܝ ܟܟܚܐ ܝܢܐ، ܐܚܢܝ ܕܐܗܢ ܓܘ ܣܡܝܠܐ ܐܝܬܠܢ ܡܛܝܒܢ̈ܐ ܐܬܝܐ ܝܠܗ ܡܢ ܡܣܘܪܝܟܐ، ܐܝܬܠܢ ܡܛܝܒܢ̈ܐ ܐܬܝܐ ܝܠܗ ܡܢ ܕܗܘܟ. ܐܘܐ ܝܠܗ ܚܕ ܟܟܚܐ ܪܒܐ ܓܘܪܐ، ܝܥܢܝ ܕܒܚܐ ܝܠܗ ܓܢܝܗܝ. ܘܣܝܥܬܐ ܕܥܘܕܪܢܐ ܐܘܦ ܐܝܐ ܠܐ ܝܠܗ ܡܩܨܘܪܐ، ܝܥܢܝ ܩܐ ܕܝܪܠܘܟ، ܩܐ ܙܟܘ، ܩܐ ܒܝܪܣܒܐ، ܪܒܐ ܕܘܟܢ̈ܐ. ܐܘܐ ܐܝ ܫܢܬܐ ܕܥܒܝܪ ܗܘܐ ܠܗ ܐܝܬ ܗܘܐ ܥܪܩܠܬܐ، ܙܘܙ̈ܐ ܠܐ ܝܗܘܐ ܡܛܝܐ. ܐܝܢܐ ܡܛܐ ܗܘܐ ܠܗܝ ܕܝܪܚܐ ܕ4 ܘ5 ܠܐܝܕܢ ܩܡ 10 ܝܘܡܢ̈ܐ، 29 ܒܝܪܚܐ ܕ3، ܝܠܐ ܝܠܗ ܡܛܝܐ. ܒܣ ܐܫܢܬܐ ܡܢ ܝܪܚܐ ܕ10 ܗܘܠܗ ܡܛܝܐ ܩܐ ܕܝܢ. ܗܘܐ ܒܣܝܡܐ ܪܒܐ. ܡܘ ܡܢܕܝ ܐܚܪܢܐ ܝܬܘܢ ܣܢܝܩܐ ܓܘ ܕܐܗܐ ܡܕܪܫܬܐ؟ ܐܝܟ ܡܘܕܝ ܝܥܢܝ؟ ܡܘ ܡܢܕܝܢ̈ܐ ܐܚܪ̈ܢܐ ܝܬܘܢ ܣܢܝܩܐ، ܐܝܟ ܩܐ ܝܠܘܦ̈ܐ ܝܢ ܩܐ ܡܠܦܢ̈ܐ ܝܢ ܩܐ ܡܕܒܪܢܘܬܐ ܕܐܗܐ ܡܕܪܫܬܐ، ܡܘ ܡܢܕܝ ܐܚܪܢܐ ܐܝܬܠܘܟܘܢ ܣܢܝܩܘܬܐ ܝܢ ܩܛܪ̈ܐ؟ ܐܚܪܢܐ ܐܚܢܢ ܕܐܟܝ ܕܝܕܥܝܬܘܢ ܡܕܪܣܢ ܓܘ ܕܐܢܝ ܐܚܘܠܬ ܗܪ ܣܢܝܩܬܐ ܝܠܗ. ܣܢܝܩܬܐ ܝܠܗ ܪܒܐ ܡܢܕܝܢ̈ܐ. ܝܠܘܦ̈ܐ ܕܡܕܪܫܬܐ ܕܝܢ ܡܢ ܐܪܒܥܐ ܦܢܝ̈ܬܐ ܝܠܗ ܐܬܝܐ. ܐܚܢܝ ܗܘܝܚ ܓܘ ܩܢܛܪܘܢ ܓܘ ܣܡܝܠܐ، ܒܣ ܐܝܢܐ بالمقابل ܠܐ ܝܢܐ ܟܠܗ ܐܢܫ̈ܐ ܕܣܡܝܠܐ. ܝܠܗ ܐܢܫ̈ܐ ܕܣܘܪܟܐ، ܡܣܘܪܝܟܐ، ܫܝܣ ܘܣܡܝܠܐ ܒܓܢܗ. ܝܥܢܝ ܚܡܫܐ ܟܘܣܬܪ̈ܐ ܐܝܬܠܢ ܝܬܝ ܘܐܢܝ ܟܠܗ ܒܥܝܐ ܝܠܗ ܦܪܝܬܐ ܕܙܘܙ̈ܐ ܩܐ ܝܠܘܦ̈ܐ. ܚܕܟܝ ܚܙܝܐ ܝܘܚ صعوبة ܒܗܘ ܡܢܕܝ. ܘܙܘܙ̈ܐ ܕܡܛܝܒܢ̈ܐ ܕܟܠܐ ܕܝܬܝ ܗܘܐ ܒܥܕܢܝܗܝ، ܠܐܢ ܐܘܦ ܐܢܝ ܐܝܬܠܗ ܚܕ ܓܪܐ ܪܒܐ ܓܘܪܐ ܘܪܒܐ ܝܠܗ ܟܟܚܐ ܘܠܐ ܝܠܗ ܡܩܨܘܪܐ. ܡܢܕܝ ܐܚܪܝܐ ܪܒܝܬܐ ܡܘ ܐܝܬܠܟܝ، ܡܘ ܡܩܪܒܬ ܩܐ ܣܝܥܬܐ ܕܥܘܕܪܢܐ ܝܢ ܩܐ ܒܢܝ̈ ܐܘܡܬܢ ܕܝܠܗ ܓܘ ܒܕܪ؟ ܒܥܝܢ ܟܠ ܚܕ ܐܬܘܪܝܐ ܡܗܘܡܢܐ ܒܐܬܘܪܝܘܬܐ ܘܒܥܐ ܡܙܒܛ ܓܢܗ ܕܝܗ ܒܠܫܢܐ ܕܝܗ ܓܘ ܕܐܗܐ ܐܬܪܐ، ܒܥܝܢ ܫܡܥ ܠܗ ܩܠܢ ܩܕ ܐܬܝ ܠܗ ܡܗܝܪ ܠܢ، ܗܘܐ ܒܣܝܡܐ ܪܒܐ ܪܒܐ. ܐܝܬ ܠܗ ܚܕ ܓܪܐ ܓܘܪܐ ܘܠܐ ܐܬܐ ܠܡܢܫܘܝܐ. ܗܘܐ ܒܣܝܡܐ ܪܒܐ، ܒܣ ܐܝܢܐ ܗܝ ܗܝܪܬܐ ܒܥܝܚ ܗܘܐ ܠܗ ܐܡܝܢܐܝܬ، ܩܕ ܗܪ ܡܨܚ ܡܓܘܓܚ ܠܗ ܗܘ ܦܘܠܚܢܐ ܗܕܟܐ ܪܒܐ. ܘܐܦ ܐܚܬܘܢ ܡܡܛܢ شكر ܕܝܝ ܩܐ ܣܝܥܬܐ ܕܥܘܕܪ̈ܢܐ ܘܐܚܬܘܢ ܟܠܘܟܘܢ ܗܕܡ̈ܐ ܕܬܡܐ ܠܐ ܝܬܘܢ مقصرين ܡܢ ܟܠܗ نواحي، ܗܘܝܬܘܢ ܒܣܝܡ̈ܐ ܪܒܐ ܘܒܣܝܡ̈ܐ ܪܒܐ ܩܐ ܟܠܝܗܝ. ܩܐ ܣܝܥܬܐ ܕܥܘܕܪ̈ܢܐ ܕܐܡܪܝܟܐ ܘܩܐ ܣܝܥܬܐ ܕܥܘܕܪ̈ܢܐ ܕܐܘܣܬܪܠܝܐ، ܩܐ ܟܠܝܗܝ. ܪܒܝܬܐ، ܘܫܩܠܐ ܡܢ ܕܐܢܐ ܦܚܠ. ܒܣܝܡ̈ܐ ܝܬܘܢ، ܒܫܝܢܐ. ܫܠܡܐ ܠܟܝ. ܗܠ ܒܫܝܢܐ. ܡܨܬ ܡܕܥܬ ܠܗ ܓܢܟܝ ܘܓܪܓ ܓܘ ܕܐܗܐ ܡܕܪܫܬܐ؟ ܡܪܬܝܢ ܥܡܢܘܐܝܠ، ܐܢܫܬܐ ܡܢ ܣܘܪܝܟܐ ܘܚܕ ܡܢ ܗܕܡܝ̈ܬܐ ܕܚܘܝܕܐ، ܘܐܬܝܢ ܐܟܐ ܝܘܢ محاضرات كمبيوتر وإنجليزي. ܪܒܐ ܒܫܝܢܐ. ܟܡܐ ܕܪ̈ܫܐ ܐܝܬ ܠܟܝ ܓܘ ܫܒܬܐ ܝܢ ܓܘ ܝܘܡܐ؟ 20. ܓܘ ܫܒܬܐ ܐܝܬ 10 حصص. ܝܥܢܝ ܒܣ ܝܠܗ إنجليزي وكمبيوتر، ܘܐܝܬ ܠܟܝ ܡܠܘܐܐ ܐܚܪܢܐ ܡܩܪܬ ܠܗ؟ لا طبعا، ܐܝܬܢ دين، ܝܘܢ دين وعلوم. ܝܥܢܝ ܦܝܫܝ ܐܪܒܥܐ. ܕܐܟܝ ܕܚܙܐ ܠܗ ܗܝܪܬܐ ܐܚܪܝܬܐ ܕܙܘܙܢܝܬܐ ܕܡܡܛܝ ܠܗ ܩܐܠܘܟܘܢ ܣܝܥܬܐ ܕܥܘܕܪ̈ܢܐ ܕܐܬܘܪ̈ܝܐ ܕܓܘ ܐܡܪܝܟܐ ܘܓܘ ܐܘܣܬܪܠܝܐ، ܕܐܢܐ ܝܪ̈ܚܐ ܐܚܪ̈ܝܐ؟ ܪܒܐ ܨܦܝܝ ܝܗܘܐ. بالنسبة ܛܠܝ ܐܢܐ ܚܕܬܢ، ܒܣ ܝܥܢܝ ܠܐ ܫܢܬܐ ܩܕܡܝܬܐ ܝܠܗ؟ ܝܐ، ܫܢܬܐ ܩܕܡܝܬܐ ܝܠܗ ܛܠܐ. ܗܐ، ܐܝ ܫܢܬܐ ܩܕܡܝܬܐ ܝܠܗ، ܒܣ ܡܘܙܝܐ ܝܥܢܝ ܪܒܐ ܨܦܝܝ ܝܠܗ. ܘܗܘܝ ܒܣܝܡܐ ܪܒܐ. ܒܣܝܡܐ. ܫܠܡܐ ܠܟܝ. ܒܫܝܢܐ. ܡܨܬ ܡܕܥܬ ܠܗ ܓܢܟܝ ܘܓܪܓ ܡܘܕܝ ܝܠܗ ܓܘ ܕܐܗܐ ܡܕܪܫܬܐ؟ ܫܡܝ ܝܠܗ ܐܝܒܘܢ ܝܘܪܫ، ܝܘܢ ܡܛܝܒܢܬܐ ܓܘ ܡܕܪܫܬܐ ܕܒܗܪܐ ܕܣܡܝܠܐ. ܡܘ ܡܠܘܐܐ ܡܩܪܬ؟ ܡܢܝܘܬܐ ܘܠܫܢܐ ܣܘܪܝܝܐ. ܟܡܐ ܕܪ̈ܫܐ ܐܝܬ ܠܟܝ ܓܘ ܫܒܬܐ؟ 20 ܕܪ̈ܫܐ. ܐܝܐ ܣܢܕܬܐ ܝܢ ܗܝܪܬܐ ܐܚܪܝܬܐ ܕܡܛܐ ܠܗ ܡܢ ܓܒ ܣܝܥܬܐ ܕܥܘܕܪ̈ܢܐ ܕܐܬܘܪ̈ܝܐ ܕܓܘ ܐܘܣܬܪܠܝܐ ܘܓܘ ܐܡܪܝܟܐ، ܡܛܐ ܠܗ ܠܟܝ، ܩܡ ܫܩܠܬ ܠܗ؟ ܗܐ، ܐܕܝܘܡ ܡܛܐ ܠܗ ܐܠܢ، ܗܘܝ ܒܣܝܡܐ ܐܕܝܘܡ. ܘܐܢܬ ܗܪ ܡܛܘܝܢܬܐ ܝܬܝ ܗܘܐ ܫܢܬܐ ܕܥܒܪ ܕܥܒܪܗ ܝܢ ܐܝ ܫܢܬܐ ܓܗܐ ܩܕܡܝܬܐ ܝܠܗ ܩܐܠܟܝ؟ ܝܥܢܝ ܣܒܒ ܐܦ ܫܢܬܐ ܕܥܒܪܗ ܐܝܬ ܗܘܐ ܚܕ ܡܢܝܢܐ ܡܢ ܙܘܙ̈ܐ ܩܡ ܝܗܒܝ ܠܗ. ܗܐ، ܠܐ، ܠܐ، ܫܢܬܐ ܬܪܝ ܝܘܢ، ܫܢܬܐ ܐܚܪܬܐ ܗܘܝܬܐ ܡܛܝܒܢܬܐ ܓܘ ܕܗܘܟ، ܘܐܝ ܫܢܬܐ ܬܪܝ ܐܚܢܢ ܓܘ ܒܗܪܐ ܣܡܝܠܐ. ܡܘ ܒܐܡܪܬ ܩܐ ܣܝܥܬܐ ܕܥܘܕܪ̈ܢܐ ܕܐܬܘܪ̈ܝܐ؟ ܗܘܝ ܒܣܝܡܐ ܪܒܐ ܠܣܢܕܬܝܗܝ ܐܠܢ، ܝܥܢܝ ܗܝܪܬܝܗܝ ܕܝܗܒܐ ܠܗ ܐܠܢ ܟܠ ܝܪܚܐ. ܒܣ. ܒܣܝܡܐ ܪܒܐ، ܒܫܝܢܐ ܕܗܘܝܬܝ. ܫܠܡܐ ܠܘܟ ܪܒܝ. ܒܫܝܢܐ ܒܛܒܬܐ. ܡܨܬ ܡܕܥܬ ܠܝ ܫܡܘܟ ܘܓܪܘܟ ܡܘ ܝܠܗ ܓܘ ܕܐܗܐ ܡܕܪܫܬܐ ܕܐܟܕ؟ ܐܢܐ ܝܘܢ ܥܝܣܐ ܝܥܩܘܒ، ܝܘܢ ܡܕܒܪܢܐ ܕܡܕܪܫܬܐ ܕܐܟܕ ܣܘܪܝܝܬܐ. ܪܒܐ ܒܫܝܢܐ ܪܒܝ. ܪܒܝ، ܡܨܬ ܬܢܝܬ ܠܢ ܒܘܬ ܕܐܗܐ ܬܪܡܝܬܐ ܐܚܪܝܬܐ ܐܝ ܕܦܝܫ ܠܗܘܢ ܩܝܡܐ ܒܝܗ ܣܝܥܬܐ ܕܥܘܕܪ̈ܢܐ ܕܐܬܘܪ̈ܝܐ ܠܐܟܐ ܓܘ ܐܬܪܐ، ܗܪ ܗܕܟ ܡܣܢܕܬܐ ܕܣܝܥܬܐ ܕܥܘܕܪ̈ܢܐ ܕܐܬܘܪ̈ܝܐ ܓܘ ܐܡܪܝܟܐ ܡܢ ܡܝܩܪܬܐ ܓܘܠܝܢܐ ܬܝܡܘܪܙܝ، ܡܛܟܣܬܐ ܕICRC، ܕܐܟܝ ܗܘܐ ܠܗ ܘܕܐܟܝ ܐܬܐ ܠܗ ܠܐܝܬܘܬܐ؟ ܐܚܢܢ ܡܩܘܕܡܚ ܗܘܐ ܚܕ طلب ܩܐ ܣܝܥܬܐ ܕܥܘܕܪܢܐ، ܩܡ ܐܬܐ ܠܗ ܣܝܥܬܐ ܕܥܘܕܪܢܐ ܕܡܗܕܪܐ ܒܡܛܪܣܬܐ ܕܓܪܐ ܕܐܘܢ̈ܐ ܕܒܘܚܪܢܐ ܓܘ ܡܕܪܫܬܐ ܕܐܟܕ. ܒܣܢܕܬܐ، ܕܐܟܝ ܕܫܡܥ ܠܢ ܝܗܘܐ ܒܣܢܕܬܐ ܡܢ ܡܝܩܪܬܐ ܓܘܠܝܢܐ ܬܝܡܘܪܙܝ ܘܡܢ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܡܪܝܟܐ. ܝܥܢܝ ܣܢܝܩܐ ܝܬܘܢ ܐܠܗ ܐܝܐ ܚܘܟܡܐ ܡܘ ܥܒܕ ܗܘܐ ܩܐܠܘܟܘܢ؟ ܛܠܝܒܐ ܝܬܘܢ ܡܢ ܚܘܟܡܐ ܩܡ ܥܕܢܐ؟ ܟܠܝ ܗܘܐ ܠܗ ܡܢܘܟܘܢ؟ ܐܚܢܝ ܛܠܝܒܐ ܝܘܚ ܡܢ ܫܘܠܛܢܐ ܪܒܐ ܓܗ̈ܐ، ܘܛܠܝܒܐ ܝܘܚ ܡܢ ܬܪܒܝܬܐ ܘܡܢ ܡܛܟܣܝܬ̈ܐ ܕܝܢܐ ܠܐܟܐ، ܒܣ ܗܝܟ ܚܕ ܡܢܝܗܝ ܠܐ ܝܠܗ ܥܒܝܕܐ ܠܗ. ܐܝܡܢ ܛܠܝܒܐ ܠܢ ܡܢ ܣܝܥܬܐ ܕܥܘܕܪܢܐ، ܐܡܪܝ ܐܢ ܗܘܐ ܠܢ ܣܢܕܬܐ ܒܥܒܕܚ ܠܗ، ܘܒܬܪ ܚܕ ܡܬܚܐ ܩܡ ܝܗܒܝ ܠܢ موافق ܐܠܗ ܕܝܗ ܘܩܡ ܬܓܒܪܝ ܠܗ ܐܠܢ. ܪܒܝ ܥܝܣܐ، ܡܘ ܣܢܝܩܘܬ̈ܐ ܐܚܪ̈ܢܐ ܐܝܬ ܠܘܟ ܓܘ ܡܕܪܫܬܘܟ؟ ܝܥܢܝ ܚܙܝܐ ܝܬ ܣܢܝܩܐ ܝܠܗ، ܐܢܢܩܝܐ ܝܠܗ ܩܐ ܝܠܘܦ̈ܐ؟ ܐܚܢܝ ܡܕܪܫܬܐ ܐܝܬܠܢ ܪܒܐ ܣܢܝܩܘܝܬ̈ܐ ܓܘܗ. ܗܕܝܐ ܐܘܢܐ ܐܝܡܢ ܕܝܘܚ ܥܒܕܐ ܒܘܚܪܢܐ ܫܘܠܡܐ ܕܫܢܬܐ ܝܠܗ ܪܒܐ ܚܡܐ، ܝܠܗ ܣܢܝܩܬܐ ܠܣܦܠܝܬܬ. ܝܘܚ ܐܚܢܝ ܣܢܝܩܐ ܠܒܝܬ ܒܘܚܪܢܐ، مختبر، lab. ܝܘܚ ܐܚܢܝ ܣܢܝܩܐ ܠܚܕ ܐܘܢܐ ܙܥܘܪܐ ܩܐ ܕܪܫܐ ܕܣܘܓܝܬܐ، موسيقى، ܐܝܡܢ ܕܡܙܡܪܝ ܠܗ ܝܠܘܦ̈ܐ. ܣܒܒ ܐܝܡܢ ܕܝܠܗ ܥܒܕܐ ܠܗ ܐܠܬܚ ܘܠܐ ܥܒܕܐ ܪܒܐ ܩܠܐ ܝܠܗ ܫܒܩܐ ܡܥܒܕܢܘܬܐ ܣܕܪܐ ܐܚܪܢܐ، ܠܐ ܝܠܗ ܡܨܝܐ ܩܕ ܩܪܝ ܒܚܐܪܘܬܐ ܕܓܢܝܗܝ. ܣܢܝܩܘܝܬ̈ܐ ܐܚܪ̈ܢܐ ܪܒܐ ܐܝܬܠܢ ܓܘ ܡܕܪܫܬܐ. ܡܢܕܝ ܐܚܪܝܐ ܡܘ ܒܐܡܪܬ ܩܐ ܣܝܥܬܐ ܕܥܘܕܪܢܐ ܘܩܐ ICRC، ܡܝܩܪܬܐ ܓܝܠܢ ܬܝܡܘܪܙܝ؟ ܗܘܝ ܒܣܝܡܐ ܪܒܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܢܘܗܕܪܐ ܕܝܠܗ ܐܢܝ ܥܒܝܕܐ ܚܝܘܪܘܬܐ ܠܕܐܗܐ ܦܘܠܚܢܐ، ܒܕܘܙܘܬܐ ܪܒܐ ܝܗܘܐ ܫܦܝܪܐ ܘܪܒܐ ܝܠܗ ܡܢܕܝ ܡܣܘܩܠܐ ܥܒܝܕܐ. ܗܘܝܐ ܒܣܝܡܬܐ ܪܒܐ ܡܝܩܪܬܐ ܓܘܠܝܢܐ ܬܝܡܘܪܙܝ ܡܢ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ، ܘܛܠܒܐ ܝܘܚ ܗܡܫܐ ܕܗܘܝ ܣܢܕܢ̈ܐ ܩܐ ܡܕܪ̈ܫܝܬܢ ܘܩܐ ܥܡܠܝܬܐ ܕܡܘܠܦܬܐ ܒܠܫܢܐ ܕܝܡܐ ܓܘ ܐܬܪܐ. ܐܦ ܐܚܬܘܢ ܗܘܝܬܘܢ ܪܒܐ ܒܣܝܡ̈ܐ، ܒܫܝܢܐ. ܫܠܡܐ ܥܠܘܟ ܪܒܝ. ܒܫܝܢܐ ܒܛܒܬܐ ܪܒܫܐ. ܡܨܬ ܡܕܥܬ ܠܗ ܓܢܘܟ ܘܓܪܘܟ ܡܘܕܝ ܝܠܗ ܓܘ ܕܐܗܐ ܡܕܪܫܬܐ؟ ܐܢܐ ܓܘܙܦ ܐܝܣܚܩ ܥܝܣܐ، ܡܕܒܪܢܐ ܕܛܒܝܬܐ ܕܫܡܥܝܐ ܣܘܪܝܝܬܐ. ܪܒܐ ܒܫܝܢܐ ܪܒܝ. ܪܒܝ، ܗܠܒܬ ܐܕܝܘܡ ܝܘܡܐ ܐܬܐ ܠܗ ܡܡܛܐ ܠܢ ܐܗܐ ܗܝܪܬܐ، ܝܢ ܐܗܐ ܣܢܕܬܐ ܩܐ ܡܕܪܫܬܐ ܕܫܡܥܝܠ، ܐܝܢܝ ܕܝܠܗ generators ܕܒܪܩܐ، ܕܝܗܒܠ ܒܪܩܐ ܩܐ ܡܕܪܫܬܐ. ܡܘ ܝܠܗ ܪܥܝܢܘܟ ܒܘܬ ܕܐܗܐ ܡܠܘܐܐ؟ ܗܘܝ ܒܣܝܡܐ ܪܒܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܐܡܪܝܟܐ، ܗܪ ܗܕܟ ܡܝܩܪܬܐ ܓܘܠܝܢܐ ܬܝܡܘܪܙܝ، ܥܡ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܐܬܪܐ، ܕܘܙܘܬܐ ܪܒܐ ܣܢܝܩܐ ܝܘܚ ܗܘܐ ܠܐܝܐ مولد generator ܩܐ ܫܘܠܢ̈ܐ ܕܡܕܪܣܐ. ܐܚܪܢܐ ܕܐܟܝ ܕܝܕܥܝܬܘܢ ܝܠܗ ܦܪܩܬܐ ܕܫܘܠܡܐ ܕܡܕܪܣܐ، ܫܢܬܐ ܕܪܫܝܬܐ 2018، 2019، ܪܒܐ ܣܢܝܩܐ ܝܘܚ ܠܗ ܕܝܗ ܩܐ ܒܥܬܐ ܕأسئلة ܩܐ ܝܠܘܦ̈ܐ ܠܢ، ܗܠ ܐܕܝܘܡ ܠܝܬ ܗܘܐ ܠܢ، ܪܒܐ ܥܣܩܘܬܐ ܚܙܚ ܗܘܐ ܩܐ ܛܒܥܚ ܗܘܐ أسئلة. ܗܘܝ ܒܣܝܡܐ ܪܒܐ ܪܒܐ. ܪܒܝ، ܝܥܢܝ، ܐܚܬܘܢ ܐܝܟ ܡܕܪܫܬܐ ܛܠܝܒܐ ܝܬܘܢ ܒܘܬ generator ܡܢ ܫܘܦܢ̈ܐ ܐܚܪ̈ܢܐ، ܝܢ حكومة، ܝܢ ܒܪܩܐ ܠܝܬ ܓܘ ܡܕܪܫܬܐ، ܦܝܫ ܠܘܟܘܢ مجبور ܛܠܒ ܠܘܟܘܢ؟ ܕܘܙܘܬܐ ܛܠܝܒܐ ܝܘܚ ܡܢ ܫܘܦܢ̈ܐ ܐܚܪ̈ܢܐ، ܡܢ تربية، ܐܝܟ ܕܝܕܥܝܬܘܢ ܐܢܐ ܡܢ 2014 ܗܠ ܐܕܝܘܡ وضع ܕإقليم ܪܒܐ ܠܐ ܝܠܗ ܨܦܝܝ، ܝܘܚ ܓܘ ܚܕܟܡܐ ܐܟܢܘܬܐ اقتصاديا ܕܐܟܝ ܕܐܡܪܚ ܢܘܡܝܐ ܠܐ ܨܦܝܝ، رواتب ܠܐ ܝܠܗ ܗܘܐ، نثريات ܓܘ تربية ܪܒܐ ܒܨܘܪܐ ܝܠܗ، ܐܚܪܢܐ ܐܝܟ تربية ܠܐ ܝܠܗ ܗܘܝܪܬܐ ܠܢ. ܛܠܝܒܐ ܝܘܚ ܡܢܗ ܐܝܢܐ ܠܐ ܝܠܗ ܗܘܝܪܬܐ ܠܢ. ܦܝܫ ܠܢ مجبور ܐܚܢܝ ܛܠܒ ܠܢ ܡܢ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ، ܘܗܘܝ ܒܣܝܡܐ ܪܒܐ، ܟܠ ܡܢܕܝ ܛܠܒܚ ܡܢܗ ܝܠܗ ܣܢܕܢܢ ܘܗܝܪܢܢ. ܛܥܢܢ ܕܡܢܬܚ ܡܢܗ. ܪܒܝ، ܡܘ ܣܢܝܩܘܬܐ ܐܚܪܢܐ ܚܙܝܐ ܝܘܬ ܐܢܬ ܐܝܟ ܡܕܒܪܢܐ ܕܡܕܪܫܬܐ، ܐܝ ܡܕܪܫܬܐ ܣܢܝܩܬܐ ܝܠܗ، ܝܥܢܝ ܐܝܬ ܠܘܟܘܢ ܣܢܝܩܘܬܐ ܐܚܪܢܐ ܓܘ؟ ܣܢܝܩܘܬܐ ܐܝܬܠܢ ܗܐ، ܒܣ ܕܐܟܝ ܕܐܡܪܝ ܐܝܬ ܐܢܢܩܝܐ ܘܐܝܬ ܒܘܫ ܐܢܢܩܝܐ، ܐܝܬ أهم. ܣܢܝܩܘܬܐ ܕܝܢ ܐܚܢܝ ܒܥܝܚ ܐܝܟ ܚܕ system كاميرات ܩܐ ܙܘܗܪܐ، ܗܪ ܗܕܟ ܩܐ ܚܡܝܬܐ ܕܡܕܪܫܬܐ ܠܢ، ܕܐܟܝ ܕܝܕܥܚ ܕܐܬܝܐ ܝܠܗ ܩܝܛܐ، ܐܚܢܝ ܠܝܬܠܢ حراس، ܠܝܬܠܢ ܢܛܘܪ̈ܐ. ܐܝܓܗ ܒܡܨܥܝܘܬܐ ܕܐܢܐ كاميرات ܐܚܢܝ ܪܒܐ ܣܢܝܩܐ ܝܘܚ ܐܠܗ ܕܝܗ، ܝܥܢܝ ܐܢ ܡܨܝ ܡܗܝܪܝ ܠܢ ܚܕܐ ܓܗܐ ܐܚܪܬܐ ܒܘܬ ܕܐܢܐ system ܕكاميرات، ܗܘܝ ܒܣܝܡܐ ܪܒܐ، ܛܥܢܢ ܕܡܢܬܚ ܡܢܗ. ܒܚܝܠܐ ܕܐܠܗܐ ܪܒܝ، ܒܚܝܠܐ ܕܐܠܗܐ ܡܛܝܐ ܡܛܠܒܘܟ ܩܐ ܒܢܝ̈ ܐܘܡܬܢ ܘܗܘܝ ܗܝܪܢܐ ܩܐ ܕܐܗܐ ܡܠܘܐܐ. ܡܢܕܝ ܐܚܪܝܐ ܡܘ ܡܨܬ ܡܩܪܒܬ ܪܒܝ؟ ܗܘܝܬܘܢ ܒܣܝܡܐ ܪܒܐ ܪܒܐ، ܛܥܢܢ ܕܡܢܬܐ ܡܢܘܟܘܢ، ܐܦ ܐܚܬܘܢ ܪܒܐ ܒܫܝܢܐ ܐܬܐ ܠܘܟܘܢ. ܕܘܙܘܬܐ ܝܥܢܝ ܣܝܥܬܐ ܕܥܘܕܪܢܐ ܡܘܕܝ ܐܡܪܚ ܠܗ، ܝܥܢܝ ܕܐܟܝ ܕܐܡܪܚ ܗܪ ܠܐ ܦܠܛܚ ܡܢ ܚܩܐ ܕܝܗ. ܡܢ ܫܘܪܝܐ ܕܫܬܐܣܬܐ ܕܡܠܦܢܘܬܐ ܣܘܪܝܝܬܐ ܓܘ ܐܩܠܝܡܐ ܗܠ ܐܕܝܘܡ ܝܘܡܐ، ܐܚܢܝ ܕܐܟܝ ܕܐܡܪܝ مشاكل ܕܝܢ ܟܠ ܡܢܕܝ ܕܐܝܬܠܢ، ܠܝܬܠܢ ܐܚܢܝ ܐܙܚ ܢܡܪܚ ܠܗ ܩܐ ܣܝܥܬܐ ܕܥܘܕܪܢܐ، ܘܣܝܥܬܐ ܕܥܘܕܪܢܐ ܬܪܥܢ ܕܝܗ ܦܬܝܚܐ ܝܠܗ ܩܐ ܟܠܝܗܝ ܡܕܪ̈ܫܝܬܢ، ܛܥܢܢ ܕܡܢܬܚ ܡܢܗ. ܐܦ ܐܚܬܘܢ ܗܘܝܬܘܢ ܒܣܝܡܐ ܪܒܐ ܪܒܐ. ܫܠܡܐ ܠܘܟܘܢ ܚܙܝܢ̈ܐ ܚܒܝܒ̈ܐ، ܚܙܝܢ̈ܐ ܕܚܘܪܙܐ ܕܥܘܕܪܢܐ، ܥܡ ܚܕ ܬܦܩܬܐ ܚܕܬܐ، ܗܠܒܬ ܡܢ ܡܝܩܪܬܐ ܡܘܪܝܢ، ܐܝܢܝ ܕܝܠܗ ܡܕܒܪܢܬܐ ܕܡܕܪܫܬܐ ܕܐܟܝܬܘ ܓܘ ܡܕܝܢܬܐ ܕܢܘܗܕܪܐ، ܩܐ ܒܘܬ ܕܐܗܐ ܣܢܕܬܐ ܐܚܪܝܬܐ ܡܛܝܠܗ ܠܕܐܗܐ ܡܕܪܫܬܐ ܡܢ ܓܒܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܠܐܟܐ ܓܘ ܐܬܪܐ ܘܗܪ ܗܕܟ ܓܘ ܐܡܪܝܟܐ، ܘܗܪ ܗܕܟ ܡܢ ܡܝܩܪܬܐ ܓܘܠܝܢܐ ܬܝܡܘܪܙܝ. ܫܠܡܐ ܠܟܝ ܪܒܝܬܐ. ܒܫܝܢܐ ܪܒܝ، ܒܫܝܢܐ. ܪܒܝܬܐ، ܡܘ ܡܨܬ ܬܢܝܬ ܠܢ ܩܐ ܒܘܬ ܕܐܗܐ ܣܢܕܬܐ ܐܚܪܝܬܐ ܡܛܝܠܗ ܩܐ ܡܕܪܫܬܘܟܘܢ ܡܢ ܓܒܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܬܪܐ ܘܓܘ ܐܡܪܝܟܐ، ܘܗܪ ܗܕܟ ܡܝܩܪܬܐ ܓܘܠܝܢܐ ܬܝܡܘܪܙܝ؟ ܐܘ ܡܢܕܝ ܩܕܡܝܐ ܗܘܝ ܒܣܝܡܐ ܪܒܐ، ܗܡܫܐ ܣܝܥܬܐ ܕܥܘܕܪܢܐ ܗܝܪܬܐ ܝܠܗ ܩܐ ܡܕܪܫܝܬܐ ܕܝܢܝ. ܘܐܝܐ ܗܝܪܬܐ ܐܚܪܝܬܐ ܝܠܗ ܐܚܢܝ ܛܠܒܢ ܡܢܝܗܝ، ܐܝ ܣܢܕܬܐ ܐܚܪܝܬܐ ܕܣܢܕܝ ܠܗ ܐܠܢܝ، ܣܢܝܩܐ ܝܘܚ ܗܘܐ ܠܚܕ مبلغ ܩܕ ܡܟܡܠܚ ܗܘܐ ܠܗ ܡܢ ܙܘܙ̈ܐ، ܩܕ ܚܕ مخزن ܩܐ ܡܕܪܣܐ ܣܢܝܩܐ ܝܘܚ ܗܘܐ ܐܠܗ، ܕܘܟܬܐ ܐܚܬܐ ܝܗܘܐ ܩܐ ܡܕܪܣܐ، ܘܗܝܪܐ ܩܐܠܢܝ ܘܗܘܝ ܒܣܝܡܐ ܪܒܐ ܪܒܐ. ܪܒܝܬܐ، ܡܘ ܣܢܝܩܘܬܐ ܐܚܪܢܐ مثلا ܐܝܬܠܘܟܘܢ ܓܘ ܡܕܪܫܬܐ، ܝܢ ܛܠܝܒܐ ܝܬܘܢ ܠܗ ܡܢ ܫܘܦܢ̈ܐ ܐܚܪ̈ܢܐ ܠܐ ܝܠܗ ܥܒܝܕܐ ܠܗ ܐܠܘܟܘܢ؟ ܡܚܙܚ ܐܡܪܚ ܐܝܟ ܚܘܟܡܐ، ܐܝܟ ܡܢ ܗܡܫܐ ܡܐܟ ܕܐܡܪܚ مثلا ܡܕܪܫܝܬܐ ܗܪ ܣܢܝܩܐ ܝܠܗ، ܗܡܫܐ ܫܢܬܐ ܕܪܫܝܬܐ ܟܠܗ مثلا ܐܢ ܗܘܚ، دائما ܡܐܟ ܕܐܡܪܝ ܫܘܠܢ̈ܐ ܕܡܕܪܫܬܐ ܠܐ ܦܪܩܝ. ܒܣ مثلا ܕܝܗ ܛܠܒܚ ܡܢ تربية ܣܗܡܐ ܙܘܕܐ، ܡܐܟ ܕܐܡܪܝ ܠܝܬ ܠܗܝ ܗܝܪܬܐ ܩܐ ܪܒܐ. ܝܥܢܝ ܐܝܬ ܠܗܝ ܚܕ ܡܢܕܝ محدد مثلا ܡܗܝܪܝ ܠܢ ܠܡܫܪܝܬܐ ܕܫܢܬܐ، ܘمثلا ܐܝܓܗ ܕܦܪܩܚ مثلا ܫܢܬܐ، ܗܡܫܐ ܐܡܪܝ ܠܢ مثلا ܠܝܬ ܠܢ ܗܝܪܬܐ ܘܠܐ ܡܨܚ ܡܗܝܪܚ ܠܘܟܘܢ. فܐܚܢܝ ܛܠܒܚ ܡܢ ܣܝܥܬܐ ܕܥܘܕܪܢܐ ܗܡܫܐ ܘܟܠܝ ܡܢܢܝ ܘܠܐ ܡܩܨܪܝ، ܘܗܘܝ ܒܣܝܡܐ ܪܒܐ. ܐܦ ܐܢܬ ܗܘܝܬ ܒܣܝܡܐ ܪܒܐ.